Iya. Apa? Hai. Teman saya tahu. ธรรมสัจจะตุธรรมสัจจะตุกูจิပြီးတော့နားလည်အောင်လုပ်မယ်နားလည်အောင်လုပ်ရင်းမှာပရမဆုံးငှက်ရဲ့အကြည့်နဲ့ကြည့်ပြီးတော့မှာဟိုတီကောင်ရဲ့အကြည့်နဲ့ကြည့် birds eyes view and worms eyes view ငှက်ရဲ့အနေနဲ့ကြည့်တာမြင်ဝင်းကျင်မြင်အောင်ချုံပြီးတော့မြင်နိုင်အောင်ဘယ်နေရာမှာပါရရှိ Piroma worms eyes view sura a taste chi ga chi Parama so adeng ko chi lai sao ko chi lai Parama so twe da ba twe ron so lo khong si u ba chi khong si di khong si phom mon the da de chou si ya hoi de lai the da pha chaung ha england chaung ma ဝိယစင်စာအထက်မှာထည့်ထားတဲ့ဟာလေးခုဒီမှာဝေပေးတာအင်္ဂလိပ်လိုအင်္ဂလိပ်လိုမြန်မာလိုပါဠိလိုဒီလိုလောက်ထားတယ်အဲ့တော့ဘုရားဆုံးတွေ့တာကအစွန်းနှစ်ပါးအစွန်းနှစ်ပါး two extremes ပေါ့အစွန်းနှစ်ခုအဲဘယ်မှာဆိုအစွန်းနှစ်ခုအစွန်းနှစ်ခုပြီးတော့ပါတွေ့တော့အလဲလလန်းစင်အစွန်းနှစ်ခုအရင်ဟောပြီးမှအလဲလလန်းစင်ကိုဟောတယ်တနည်းအားဖြင့်ပြောမယ်ဆိုရင်အစွန်းနှစ်ဖက်ကိုတွေ့မှနော်မြင်အောင်ကြည့်နိုင်မှအလဲလလန်းစင်ကိုမြင်နိုင်တယ်ဒီလိုပြောတယ်အဲ့လိုမဟုတ်ဘူးဆိုရင်ကိုယ့်ရဲ့အစွန်းရောက်နေတာရောက်နေမှမသိဘူး ကိုဟာကိုပဲကိုကအလဲလလန်းစင်လို့ထင်တယ်။သူများဟာတော့အစွန်းရောက်တယ်လို့ထင်တယ်။ဟုတ်တယ်မလား။ဒါကစာကိုစာတိုင်းဖတ်တယ်လေ။ကြော်ပြီးတော့မဖတ်ဘူး။ဒီထက်မှရှိတဲ့သူ့ရဲ့ structure အတိုင်းသူဒီစောက်ဖို့အတိုင်းဖတ်တယ်။ဒီဒီစောက်ဖို့အတိုင်းဖတ်မယ်ဆိုရင်အတွေးခေါ်ပိုင်းဆိုင်ရာပဲဖြစ်ဖြစ်တရားထိုင်တဲ့အနေနဲ့ခံမှာပဲဖြစ်ဖြစ် မိမိရဲ့စိတ်ထဲမှာရှိတဲ့ emotion တွေစိတ်လှုပ်ရှားမှုတွေစိတ်ခံစားမှုတွေကိုကြည့်တဲ့နေရာမှာဖြစ်ဖြစ်အစွန်းနှစ်ခုမြင်အောင်ကြည့်ရမယ်အစွန်းနှစ်ခုမြင်တရားထိုင်တဲ့ခါမှာဒီစိတ်ကနာနေတဲ့ဝေဒနာကိုတုံ့ပြန်တဲ့နေရာမှာဘယ်လိုအစွန်းနှစ်ခုဖြစ်နိုင်လို့ဒါမျိုးကိုမြင်အောင်ကြည့်ရမယ်ဒါဆိုလို့ရနော်ဒါကပရမအစွန်းနှစ်ပါး စာပေလေ့လာပြီးအတိတုတ်ထန်လေးလေ့လာပြီးတော့ညိနိုင်နိုင်တဲ့အရိချာတော့ဘယ်လိုမြင်အောင်ဆိုသတိပဋ္ဌာန်သုတ်ထန်မှာဝိနည်းအဘိဇ္ဇဒေါမနတံဆိုတဲ့ဟာလေးမှတ်ဖို့မလိုပါဘူးဟိုကသဘောတရားလောက်ပဲမှတ်တာသတိပဋ္ဌာန်ကျင့်ကြံတဲ့နေရာမှာဒီစိတ်ဖြစ်စင်တဲ့မှာအစွန်းနှစ်ခုရှိတယ်တဲ့ တခုကအဘိဓါတခုကဒေါမနတာအဘိဓါကတော့ကြိုက်တဲ့ဟာပေါ့ဒေါမနတာတော့မကြိုက်တဲ့ဟာကြိုက်တာနဲ့မကြိုက်တာတချို့နေရာမှာကျတော့အဘိဓါဒေါမနတာနာမည်မသုံးဘဲနဲ့မနာပအာမနာဖပြအပြဆိုတဲ့ပုံစံမျိုး like and dislike ပေါ့ကြိုက်တာနဲ့မကြိုက်တာဝိညာဉ်ဖြစ်လာရင်မကြိုက်ဘူးအသံဆူလာရင်မကြိုက်ဘူးအာစိတ်ငြိမ့်ွက်လာရင်မကြိုက်ဘူးစိတ်ဟိုဒီပြတ်နေလာရင်မကြိုက်ဘူး ဒါမျိုးပေါ့တချို့ကျတော့ကြိုက်တယ်ကြိုက်လို့အဲ့ဒီစိတ်ပြန်လဲတဲ့နောက်ကိုတခေါ်တော့မျိုးပါသွားတယ်ပါမှုတွေဖြစ်နေပေါ့အဲ့ဒီမှာဖြစ်မှန်တယ်မသိဘူးအဲ့တော့ပါသွားတာတိတဲ့ခါကျတော့အချိန်အတော်လေးကြာသွားပြီအဲ့တော့စိတ်ရဲ့ပြုတ်မှုပုံကနှမျိုးပဲရှိကြိုက်တာနဲ့မကြိုက်တာအစားတော့စားတယ်ကြိုက်တာနဲ့မကြိုက်တာနှမျိုးပဲ အရန်ကြိုက်ပါတယ်ဆိုတဲ့အစားတော့ဘာကြိုက်တော့ကြိုက်တဲ့ဟာကိုကြိုက်ဖုံးဝယ်ပေးမယ်ဒါစားပါဒီနေ့စားမနေ့ကမနေ့လည်းဒါပဲဝယ်ပေးမယ်နေ့လည်းစားတယ်ဒါပဲမနေ့
နောက်တရက်လည်းဒါပဲဝယ်ပြီးကြိုက်တယ်ဆိုတဲ့ဟာလေ၄ငါးကြာတဲ့ခါကျတော့ဘာဖြစ်သွားတော့ကြိုက်တော့ဒီအစားကဘာမှမပြောင်းလဲသူဘယ်သူကပြောင်းတာတော့စားတဲ့လူကပြောင်းတာလေစိတ်ကပြောင်းတာဒါကြောင့်စိတ်ရဲ့တုံ့ပြန်မှုကသူကကြိုက်တာနဲ့မကြိုက်တာဒီနှစ်ခုကဒီနှစ်ခုကအကုန်လုံးကိုချုံငုံမိတယ်ဒေါသဖြစ်တဲ့ဆိုရင်မကြိုက်လို့မနာလို့ဝန်တို့ဖြစ်တဲ့ဆိုရင်မကြိုက်လို့ဟုတ်စိတ်ထဲမှာမအီမတာဖြစ်တယ်လူတယောက်ကကိုနားမှာထိုင်နေတာသူသူဝတ်တဲ့အရာမကြိုက်တာပဲဖြစ်ဖြစ်သူနေပုံထိုင်မကြိုက်တာပြောတာဆိုတော့မကြိုက်တာဖြစ်မကြိုက်တာမှန်တယ်များဒါမကြိုက်တာပဲဒါဒေါသအခြေခံတယ်ဟာတစ်ခုကလောဘအခြေခံတယ်ပေါ့ဒါသတိပဋ္ဌာန်တို့ထဲမှာပါတယ်ဒီထဲမှာခြားတော့အစွန်းတစ်ခုဘလို့ရှိတယ်ဆိုတာပြီးတော့မှဘုံတို့အသေးစိတ်ပြောခဲ့အချင်းချင်းပြောနောက်ပြီးတော့အဲ့ဒီအစွန်းတစ်ခုဆိုတဲ့ဟာကသူကဟို philosophical standpoint ပေါ့ဒသနပိုင်းဆိုင်ရာဒီအတွေးခေါ်ပိုင်းဆိုင်ရာနဲ့ပတ်သက်တယ်အတွေးခေါ်ပိုင်းဆိုင်ရာမှာအစွန်းရောက်ပိုင်းအပြုမှုတွေလည်းပဲအဲ့လိုပဲအဲ့နောက်ကိုလိုက်သွားပြီးတော့အစွန်းတွေရောက်ပါတယ်စိတ်ကဦးဆောင်တာပေါ့အဲ့တော့အနောက်တိုင်း philosophy မှာဒီတွေးခေါ်မှုနဲ့ပတ်သက်ပြီးတော့ယက်တိချက်နှစ်ချက်ယက်တိချက်နှစ်ချက်ကတစ်ခုနဲ့တစ်ခုဆန့်ကျင်နေဆိုရင်အဲ့ဒါကိုတက္ကပေဒခေါ်တယ်လေ logic ခေါ်တယ် logic ကသူကအဖြူနဲ့အမဲသူဆန့်ကျင်တယ်တစ်ခုယူရင်နောက်တစ်ခုဖယ်ပြီးသားအလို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 ဖယ်ပြီးသားဟုတ်ပါပြီသားအဲ့ဒီသဘောရှိတဲ့ဟာကိုမှအစွန်းလို့ခေါ်တာဒီနေရာဒီအစွန်းတစ်ခုကလည်းပဲတစ်ခုကိုယူလိုက်တယ်ဆိုရင်နောက်တစ်ခုကိုအလိုလိုပယ်ပြီးသားဒါကဟိုအစွန်းရဲ့သဘောတရားအတွေးခေါ်ပိုင်းဆိုင်မှာဒသနကဒီနှစ်ခုကဒီဘယ်နဲ့ညာဆိုတော့လက်ဝဲယုံကြည်တဲ့ပုဂ္ဂိုလ်ကလက်ရောက်ပယ်ပြီးသားသူကပြဿနာဖြေရှင်းကြီးဟာလက်ဝဲနည်းနော်လက်ဝဲဒီလက်ဝဲအယူဆအပြုမူလက်ရယုံကြည်တဲ့ပုဂ္ဂိုလ်ခြားတော့လက်ဝဲကိုအလိုလိုပဲပြီးတော့အရာရာဖြေရှင်းတဲ့နေရာမှာစိတ်ပိုင်းဖြေရှင်းတဲ့နေရာဟောဖြစ်ဖြစ်တရားကျင့်တဲ့နေရာမှာဖြစ်ဖြစ်တိုင်းပြီထိုးတဲ့အောင်လုပ်တဲ့နေရာဖြစ်ဖြစ်ပြဿနာဖြေရှင်းတယ်လက်ရလမ်းပဲလိုက်ရမယ်ဟုတ်တယ်မလားဟိုကဘာကြီးကိုအုပ်ချုပ်တဲ့ပုဂ္ဂိုလ်တွေအတွေးခေါ်ကြည့်မှန်ဆိုရင်လေဒီနှစ်ခုထဲမှာဒီလိုတွေဖြစ်ဟုတ်ဖက်ပါဒီဘက်ပါလက်တမဒါကလင်တန်နဲ့အမေရိကန်တမဒါကလင်တန်နဲ့အင်္ဂလိပ်ဝန်ကြီးချုပ်ထိုနီဘလဲတို့သူတို့ရဲ့ဟိုသူတို့တင်ကြတဲ့အတွေးခေါ်ထဲမှာthird way ဆိုတာရှိတယ် third way တတိယပေါ့နော်လက်ရလည်းမဟုတ်လက်ဝဲလည်းမဟုတ်ဟိုဘက်နဲ့နဲ့ဒီဘက်နဲ့အဲ့ဒါယူရ third way ပြောတာအဲ့ third way ကဟိုလက်ဝဲရောက်တဲ့ပုံကိုဒီ community sense ပုံကိုတည်းကသူကအကောင်လုံးဖြစ်သူပိုင်းလှုပ်ခြင်းနဲ့ပုံလေးကပိုင်းတည်းမရှိသေးဘူးလက်ရဘက်ရောက်သွားဖို့ကြတော့ individual effort လူတိုင်းကိုစူးစမ်းမယ်ပုံလေးကတွေအားပေးရမယ်ပြည်သူပိုင်းမရှိအောင်အစိုးရဆိုရင်လည်းတေးနေတော့သိရမယ်ဟိုပြည်သူရဲ့အခန်းခဏပုံကြီးတယ်ဟိုကအစိုးရအခန်းခဏပုံနေတယ်ဒါကလက်ရဘက်ကယုံကြည်တဲ့ဟာတွေပေါ့သူတို့ကအဲ့နှစ်ခုပေါင်းပြီးတော့mix and match လုပ်တယ်ပေါ့ဒါယောတယ်ပေါ့အဲ့ဒီဟာကိုဖုံးကအလဲလမ်းစစ်မဆိုးလို့ထိုင်မဲ့အစွန်းတစ်ခုရဲ့ပြဿနာကိုမြင်ပြီးတော့နောက်ထပ်နီလန်တလန်းရှာဖွေတဲ့ပုံကိုယ်တွေလို့ယူဆတယ်။သူတို့ရှာတာတွေ့မတွေ့အဲ့ဒါတော့တက္ကန္တဒီမှာမြတ်စွာဘုရားကတော့တွေ့ထားတယ်။အဲ့ဒါကိုဘာခေါ်တော့ဆိုတော့မိစိမာပฏิပဒာမိစိမာပฏิပဒာအလဲလက်လန်းစင်ပฏิပဒာကလန်းနော်မိစိမာပြအလဲလက်လန်းစင်အလဲလက်လန်းစင်ဆိုတော့
ဒီလဲလဲလမ်းစဉ်ခါဟိုဟိုဘက်နဲ့ဒီဘက်နဲ့အဲ့လိုဟာမျိုးကိုယူထားတာမဟုတ်ဘူးနော်ဟိုနှစ်ခုစလုံးကိုယူထားတာတဲ့နှစ်ခုစလုံးရဲ့အယူဆကိုပဲတာအယူဆဆိုတဲ့စကားလုံးလေးကိုအဓိကမှတ်ထားအယူဆကိုပဲတာယူဆပဲအဲ့ဒါတောင်း philosophy မှာဒီအနောက်တိုင်းသန္ဓေမှာဒီအလဲလဲလမ်းစဉ်ကိုတော့သူတို့ကဘလို့သင်စားတော့ဆိုdialectic approach dialectic approach ခေါင်းက extreme တစ်ခုအစွန်းတစ်ခုကိုဖယ်ပြီးတော့အလဲလက်လန်းစင်ဒီ dialectic approach ဆိုတာဒီ western philosophy မှာဒီဒါတော့နောက်ပိုင်းမှာပေါ်လာတာဗုဒ္ဓတဲ့နှစ်ပေါင်း 2000 ကျော်မှပေါ်လာတဲ့အားတို့ရောကဒီအစွန်းတစ်ခုစလုံးကိုဖယ်ပြီးတော့ရရှိလာတဲ့ဟို standpoint တစ်ခုဟိုယက်တိချက်တခုအဲ့ဟာကို dialectic လို့ခေါ်တယ်ဒါကြောင့် English ကမှာ dialectic လို့ပြောရင်အစွန်းတစ်ခုကိုတွေ့ပြီးသားအဲ့အစွန်းတစ်ခုကိုဖယ်ပြီးသားလို့တဲ့ပဲရပါတယ်အဲ့လိုနေရာမျိုးမှာပဲဒီစကား statistical လို့ထုတ်လို့ရတယ်ဒီ message ဟိုစိတ်ဝင်စားစရာကောင်းအစွန်းတစ်ခုကိုမြတ်စွာဘုရားကအရင်ရှင်းပြတယ်ရှင်းပြပြီးမှအလဲလက်လန်းစင်ဆိုတာကိုညွန်ပြတယ်ဒီနေရာအလဲလက်လန်းစင်ကိုဘာအနေနဲ့ညွန်ပြတော့ဆိုတာပြဿနာဖြည့်ရှင်းတဲ့ဤလန်းနေတဲ့ညွန်ပြတာအလဲလက်လန်းစင်ကမနက်ကရှင်းပြသွားတယ်လန်းစင်ပဲဟမ်မနက်ကရှင်းပြသွားတယ်မက်ကင်ရှစ်ပါဒီမက်ကင်ရှစ်ပါကရှစ်ပါဆိုတော့ဒီအင်္ဂါရှစ်ခုစလုံးဒီဒူညီမြအလုံးမလုံးဘူးဟိုဘက်ကထားလိုက်ဒီဘက်ကနဲ့လိုက်ဟိုဘက်ကထားလိုက်ဒီဘက်ကညော့လိုက်အဲ့လိုဖြစ်နေသေးတယ်လမ်းတစ်ခုမဖြစ်သေးဘူးဆိုရင်သူအလဲလက်လမ်းစဉ်မဖြစ်သေးဘူးလဲလက်လမ်းစဉ်မဟုတ်သေးဘူးအဲ့တော့တရားထိုင်တဲ့အခါမှာတရားပြတဲ့ဆရာတို့တွေကအင်ဒရီတွေညှိပေးတယ်လေဟိုဘက်ဒီဘက်ကြီးရင်တဲ့ဟာတွေဖြစ်နေတာအဲ့ဒီဟင်းရနေတဲ့ဟာတွေကိုတတိနဲ့ဟဲ့တက်ပြန်ပြီးတော့တက်မှတ်ပေးတယ်ပြန်ပြီးတော့တက်မှတ်ပေးတယ်ဒါတွေကအလယ်လက်လမ်းစဉ်တွေပေါ့အလယ်လက်လမ်းစဉ်ကိုပယ်ပြီးတော့ sorry ဒီအစွန်းတစ်ခုကိုပယ်ပြီးတော့အလယ်လက်လမ်းစဉ်ကိုလိုက်အလယ်လက်လမ်းစဉ်လိုက်တယ်ဆိုရင်တိသ္စာ၄ပါးကိုမြင်နိုင်တယ်ဒါပြအဲ့သစ္စာလေးပါးပါတော့ဆိုအခုစာမျက်နှာ၃မှာမက်ကင်ရှိပါပြင်ပါလာတော့သစ္စာလေးပါးခေါင်းစည်းတွေပဲကြည့်နော်အခုဟာကဘုရားစာဖတ်ပုံဖန်နေပြောပြတာခေါင်းစည်းဓမ္မစိတ်ချာဆိုတဲ့ခေါင်းစည်းကိုနားလည်အောင်ပထမဆုံးအစွန်းနှစ်ပါးနောက်အစွန်းနောက်ပြီးတော့အလဲလက်လန်းစင်နောက်ပြီးတော့မက်ကင်ရှိပါနောက်ပြီးတော့သစ္စာလေးပါအခုခေါင်းစည်းအသေးလေးခုရပြီအဲ့ဒီကောင်းစီအသေးလေးခုနဲ့ဓမ္မစက်ချာဆိုတဲ့ကောင်းစီအကြီးကိုနားလည်အောင်စဉ်းစားအောင်။ဟိုဓမ္မစက်ချာဆိုတာအစွန်းတစ်ခုကိုမြင်ပြီးတော့ဘယ်အလဲလက်လန်းစင်ကိုတွေ့ပြီးတော့လိုက်နာ။အဲ့ဒီဟာအလဲလက်လန်းစင်ဟာတခြားမဟုတ်ဘူး။မက်ကင်ရှစ်ပါးပဲ။အရာမေဝအရိယောအထင်ကြီးပါဒီဒီမက်ကင်ရှစ်ပါးပဲ။ဒီမက်ကင်ရှစ်ပါးအတိုင်းလိုက်တယ်ဆိုရင်ဒီလမ်းကိုလိုက်တယ်ဆိုရင်သစ္စာလေးပါအမှန်တရားကိုသိပါတယ်တာဖြစ်မနေ့ကပြောတဲ့ဆက်ဝိုင်းလေးခုထဲမှာဘာဘသူကအရင်လာလဲဆိုတော့ဟို၈ခုရှိတဲ့ဆက်ကြကအရင်လာတယ်လမ်းစဉ်၈ဆက်ကြအရင်လာဒီထဲဟိုတင်ရဆိုဘာကြောင့်၈ခုရှိတဲ့ဆက်ကြအရင်လာတော့ဆိုတော့ဓမ္မဆက်ကြကလက်တွေ့ကိုအခြေခံတာလက်တွေ့အခြေခံတိစ္ဆာ၄ပါးကိုဟောတဲ့နေရာမှာတော့သူက philosophical explanation တွေပါတယ်အထွေးခေါ်ပိုင်းဆိုင်ရာတွေပါတယ်အဲတိစ္ဆာ၄ပါးတိစ္ဆာ၄ပါးတိစ္ဆာ၄ပါးကိုလည်းပဲပထမဆုံး
ဒီအကျင့်နဲ့ပြပြီးတော့နောက်တစ်ခါသစ္စာ၄ပါးကိုတခုစီသိပုံ။ဆက်မျက်နှာမှာဒုက္ခသစ္စာကိုထိုးထွင်းရင်သိခြင်း။နောက်ပြီးတော့သမုဒယသစ္စာထိုးထွင်းရင်သိခြင်း။နိရောဓသစ္စာထိုးထွင်းရင်သိခြင်း။မဂ္ဂသစ္စာထိုးထွင်းရင်သိခြင်း။နောက်ပြီးတော့တပ်ပင်ညွတ်ညံတော့ကိုမျက်မှောက်ပြုခြင်း။တလောက်ပဲဓမ္မစကြာတလောက်ပဲ။ဟိုကောင်းစီးပဲနှစ်ခုတော့ အစွန်းနှစ်ခုကတခုနောက်လက်လန်းစင်မက်ကင်ရှစ်ပါသစ္စာ၄ပါနောက်သစ္စာ၄ပါတခုစီနားလက်အဲ့ဒါက၄ခုခေါလုံးဖလားတော့၈ခုနောက်တပ်ပြည်ရညာရတာတခုကိုခုပဲကိုနှွေးကိုနှွေးအဲ့ဒါကပြောတော့ကိုနှွေးသစ္စာ၄ပါနဲ့ဘာမဆိုင်ဘူး တမဆက်ကြတာပဲဒီ structure ရပြန်ကြည့်မယ်ဆိုရင်တွေးခုံမှုတိဆောက်ဖို့ရဆိုရင်ဒါပဲတိစ္ဆာ၄ပါးကိုမြင့်အောင်ဟိုဒီနောက်ဆုံးအနေပြန်စမယ်တဲ့ခါကျတော့ဟိုမဲ့ညံဖုန်ညံရအောင်ဟိုဖျားမဟုတ်တဲ့ပုဂ္ဂိုလ်ဖျားဖြစ်တဲ့ဖျားဖြစ်မဲ့ပုဂ္ဂိုလ်ဆိုတာသတိဉာဏ်ရအောင်ဆိုရင်တိစ္ဆာ၄ပါးကိုမြင်ရတယ်နော် တိစ္ဆာလေးပါးမြင်ရတယ်တိစ္ဆာလေးပါးမြင်အောင်ဘယ်လမ်းစဉ်လမ်းမှာတော့အလဲလက်လမ်းစဉ်လမ်းအလဲလက်လမ်းစဉ်လိုက်နိုင်အောင်ဘာအရင်မြင်မှာတော့အစွန်းတစ်ခုမြင်တယ်ဒါဟုတ်ဘက်ဒီဘက်ဟိုအနုလုံပတိလုံစဉ်းစားတာလေနော်ပရမဆုံးတိက္ခာနေပြီးတော့ကိုယ်အထိနောက်ကြတော့ကိုယ်အနေပြီးတော့တိအထိပြန်ပြီးတော့အဲ့လိုအပြန့်ပြန့်လှန်လှန်စဉ်းစား စင်္ဂါဘီတော့အခုဟိုပါဖတ်မယ်နော်စာဖတ်မယ်စာပိုက်နံပါတ်1စာမျက်နှာနံပါတ်1အေဝံမေတုတံဧကံသမယဘဂဝါဘာရဏတိယံဝိဟရတိဣတိပတ္တနေမိကထာယေဒါကတော့တမိုင်း 4 ပါ ဒီဓမ္မစကြာသို့ရဲ့သမိုင်း introduction ပေါ့နော်သမိုင်းလေဖယ်နေရမှာဘဒုက္ခဘဒုကိုဟောထားတယ်ဒါလေးပါဒါကသမိုင်းလေဟုတ်ဓမ္မစကြာထဲမှာမဖာသေးအေဝမေတုတံလို့ပါတယ်ဆိုရင်ဒါကဟိုသမိုင်းအကျဉ်းကိုပြောပြတာအစကြီးတယ်စာမျက်နှာနံပါတ်1ကြတော့တတရခောဘဂဝါပင်စဝက္ခိယေဘိက္ခုအာမန္တေတိ ထွေမေဘိကဝေအန္တပပစီတေနနာတေဝိတာဖာခတမေတွေအစွန်းနှစ်ခုရှိတယ်တဲ့မြတ်စွာဘုရားချက်ချင်းအစွန်းနှစ်ခုရှိတယ်ဆိုပြီးတော့ပြောပြစကရကအစွန်းနှစ်ခုရှိတယ်ပင်စာကိဟံနင်တို့ငါတို့ကြင့်ကြံနေတဲ့ဟာတွေအောင်မအောင်ငါတို့ကအစွန်းလှုပ်မလှုပ်တာအရင်ကြည့်ရမယ်ဒီလိုဆိုလို့တဲ့သဘောမျိုး အောင်မြင်အောင်မြင်ငြင်းချမ်းမငြင်းချမ်းတို့ရှေ့ရောက်မရောက်အစွန်းနှစ်ခုနေရာတိုင်းမှာရှိတယ်ဒါဖြင့်ဟိုမိဘနဲ့သာသမီတလောက်အထိမေတ္တာကြီးတယ်ဆိုတဲ့မိဘနဲ့သာသမီကြားထဲမှာတခါတခါတင်းမှမှုတွေမရှိဘူးလားရှိတယ် တဲမမှုတွေရှိတယ်ဆိုရင်တို့များအစွန်းနှစ်ခုဘယ်လိုများဖြစ်နိုင်တော့ဘယ်လိုနေရာမျိုးမှာအစွန်းနှစ်ခုရောက်နေတော့အဲ့ဒါပြန်စဉ်းစားရမယ်ဒါဓမ္မစကြာကိုနေ့စဉ်ဘဝမှာ apply လုပ်တာဟိုဘက်အိမ်နဲ့ဒီဘက်အိမ်ဟိုဘာမဟုတ်တာတွေနဲ့စကားများနေတယ်ဟိုကားရတာသူအိမ်ရှိကိုယ်အိမ်ရှိရတာတွေနဲ့စကားများနေတယ်ပန်းပင်ရေလောင်းတာလေ ကိုယ်ကရေတူးဝင်ပဲရောက်သွားလို့စကားများတယ်ဒါမျိုးဆိုရင်ဟိုသူလှုပ်တဲ့ဟာမဟုတ်တာတော့မကိုယ့်ရဲ့ reaction ကိုယ်တုံ့ပြန်မှုကအစွန်းတစ်ဖက်ရောက်နေလားမပြောရအောင်မဟုတ်ဘူးပြောတဲ့နေရာမှာပြောပုံပြောတင်တာတော့ဟုတ်တယ်ဒါမှမဟုတ်ပြောပုံပြောနေရမြအစွန်းရောက်နေသလားဟိုအစင့်စင့်မှလေ process မှာနေအစင့်တိုင်းမှာသူက
အစွန်းတစ်ခုဖြစ်နိုင်တယ်တိလအဆင့်မှာမဖြစ်ရင်တချို့ကတမာရိအဆင့်မှာအစွန်းရောက်တယ်တချို့ကတမာရိအဆင့်မှာအစွန်းမရဘူးအတွေးမြင်ပညာအဆင့်မှာအစွန်းရောက်တယ်ဒါကြောင့်မြတ်စွာဘုရားကတမ္မာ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 ဆိုတော့တမ္မာအကုန်လုံးတတ်ထားတယ်အလဲလှလန်းစင်တနည်းမှာဘယ်နေရာဖြစ်တနည်းမှာပုဂ္ဂိုလ်တဦးတယောက်ထည့်ရဲ့ယင်ထဲမှာဖြစ်ဖြစ်မိသားစုတစုထဲမှာဖြစ်ဖြစ်ចောင်းတចောင်းထဲမှာဖြစ်ဖြစ်အလဲတန်းចောင်းထက်တန်းចောင်းတက္ကသိုလ်ចောင်းဘုန်းကြီးចောင်းဘာចောင်းဖြစ်ဖြစ်နာဟုတ်ပူလောင်မှုဒုက္ခရှိနေတယ်ဆိုရင်ဒါဒီအစွန်းတစ်ခုနဲ့ပရမဆုံးလာပြီးတော့တုံးတာသုံးတာဒါဓမ္မဆက်ချာပေးတဲ့ message ပဲဒီနေ့မှဒီထဲမှာပါတဲ့ဟာကိုဘုန်းကအဲ့ဒါတွေနေရာတိုင်းမှာရှိနေတဲ့အဲရှင်းလင်းချက်တွေကတော့ကိုယ့်အကူဝဲကိုယ့်အကူအချင်းယူပြီးတော့ဖတ်နိုင်တဲ့ခါကျတော့အဲ့ဒါတွေမပြောတော့ဥပမာလေးတစ်ခုပြောမယ်အစွန်းတစ်ခုရောက်နေเจ้าอย่าตะคู่เจ้าด้อษาဖြစ်တယ်လူတယောက်ကဆူလို့ကိုကด้อษาဖြစ်တယ်ဒီနေရာမှာด้อษาဒီအစွန်းတစ်ခုဖြစ်ပုံကိုဘုန်းကြီးပုံကတော့ด้อษาဖြစ်နေတဲ့အချိန်မှာသူများကိုသွားပြီးတော့အပြစ်တင်နေဆိုရင်ဒါကိုด้อษาထွက်တာด้อษาထွက်တာမှန်တယ်ကိုด้อษาကိုပြန်ပြီးတော့အမွန်းတင်ဒါအစွန်းတစ်ခုလို့ဘုန်းကယူဆတယ်နောက်တစ်ခုကတော့ဒေါသဖြစ်နေတဲ့အချိန်မှာသူများတို့သွားပြီးတော့အပြစ်မတင်ဘူးကိုယ့်ကိုအပြစ်တင်တယ်ဒါလည်းဒေါသဒါလည်းအစွန်းတစ်ခုပဲလို့ဘုန်းကယုံကြည်သူများတို့သွားပြီးတော့အပြစ်တင်နေဆိုရင်ငါလောက်တယ်မှန်တယ်သူလောက်တယ်မှားတယ်ဆိုတော့ကြည်တာဘာနဲ့ကြည်တာလဲအတ္တနဲ့ကြည်တာဘာနဲ့ကြည်တာလဲအတ္တနဲ့ကြည်တယ်သူများတို့တော့အပြစ်မတင်ကိုယ့်ကိုပြန်ပြီးအပြစ်တင်တယ်ဒါလည်းပဲအတ္တနဲ့ပဲကြည့်တယ်ဘာနဲ့ကြည့်တာလဲအတ္တနဲ့ပဲကြည့်တယ်ဒါကြောင့်တရားထိုင်တဲ့အခါမှာဒေါသကိုဒေါသလို့ပဲသိခိုင်းတယ်ဒါဒေါသပဲအဲ့ဒေါသတိုင်းမှာသူနဲ့ငါနဲ့မထက်ပါနဲ့ထဲတယ်ဆိုရင်အစွန်းရောက်ဖို့လွယ်လွယ်လေးအစွန်းရောက်ဖို့လွယ်လွယ်လေးဟိုအစွန်းရောက်တဲ့နေရာမှာသူက personalize လို့ခေါ် personalization ငါလို့ငါငါဆိုပြီးတော့လှုပ်လိုက်လို့အတ္တဝင်လာလို့အစွန်းဖြစ်သွားတယ်တာကြောင့်အစွန်းတစ်ခုကိုမြင်အောင်ကြည့်တာဟာအနတ္တကိုနားလည်ဖို့အတ္တကိုဖယ်ရှားဖို့အတွက်ပရမဆုံးလမ်းစဉ်ပရမဆုံးခြေလမ်းဓမ္မစကြာတဲ့ဒီမှာအနတ္တဆိုစကလုံးတစ်လုံးမှမထည့်ဘူးမပါဘူးဒါမှတင်တာအဲ့ဒါကိုတင်တာအဲ့တင်သူများကိုလည်းပဲအဖြစ်မတင်တော့ဖြစ်တဲ့ပြဿနာတစ်ခုလို့ကိုယ်လည်းဖြစ်မတင်တော့အဲ့ဒီပြဿနာကိုပဲကြီးစိုက်ပြီးတော့ဘာကြောင့်ဖြစ်တယ်ဒါကပြဿနာဒီပြဿနာဘာကြောင့်ဖြစ်တယ်ညံ့အောင်ဘယ်လိုလုပ်ရမလဲအဲ့ဒီလိုတွေးတဲ့ဘုရားဒါသစ္စာ၄ပါးအတိနဲ့တွေးတာပဲအဲ့ဒီပုဂ္ဂိုလ်ရဲ့ယင်ထဲမှာဘာဆက်ချလဲနေရတော့ဓမ္မဆက်ချလဲနေတယ်နေနေကာမတုခန္ဓိခံနုယောကဆိုတော့ကာမဆိုလို့ပြောလိုက်ရင်တချို့ယင်ကြီးမှုတွေမှာကာမကိုဒီຢာကတတ်မမှုနဲ့ဓမ္မတို့တစ်ခုတည်းနဲ့အတိတ်ပဲဖွင့်ဆိုတယ်ဒီနေရာမှာကာမကိုကြဲကြဲပြန့်ပြန့်အထက်ဖယ်ယူမယ်ဆိုရင်ဒါဟိုသမုဒယကိုကြဲပြန့်အထက်ဖယ်ယူသလိုပေါ့သမုဒယကိုတချို့ကလောဘလို့ပဲဟိုဘယ်လိုပြောမှန်းချင်းချင်းအထက်ဖယ်ရှိတယ်ဒါပေမဲ့သမုဒယကသမုဒယထဲမှာအကိလေသာတွေကုန်ပါဒေါသလည်းပါတယ်မောဟလည်းပါတယ်လောဘတစ်ခုတည်းယူရင်
โอ้โดดโคโดดทับชิ้นในใจมากูมาตมุเรียติสามิพิบุงาโดดทับชิ้นทำมันเนี่ยที่รู้เรื่องเทวีอยู่ไหนอัตตากิลิมทานุโยคะมิมิโกกูยิ่งยิ่งยิ่งเสด็จนิลันโกกูเป็นเจตเนี่ยกูไอ้ดอกตุ้มยากูเป็นเจตเนี่ยที่บอกกูว่ามานะจี ไอ้ดอดามานะพิเศษมิมิโกพิจิตรเนี่ยขันธ์เราตาเลมานะหรอมานะไปขณะเราองค์ค่ะเตียมันปุ่งสามโยงงาบเจ้าเราโหดเหมือนในสุดเลยไอ้ปุ่งสามโยโกกูพยายามบีโร่พิจิตรโกพยายามบีโร่ไอ้ดูมะเข้าเนี่ยในขันธ์เราไอ้พวกกูว่าพามานะสุดตัวฮีน่ามันเวนนะก็ฮีน่ามันฮะไอ้ลูกพิจิตรสุเอง มิมิโกโกยงจีเดซับเอสติมสุดะตัวเจ้าตัวเลยโกโกยงจีมุเนตัวเลยเนตัวตาเรียมานาเย่เขาเนี่ยเป็นไหมเขาเป็นดีแบบไหมปาลีซาสกาโรฮีน่ามันเนี่ยเตียมันที่เราขอรับว่าอังกฤษสกาโรสุเปอร์ริตี้งาปูบิโรทอร์เลยแต่คู่กับอินฟิเรียริตี้งา ดูแลมาดูเอ็ดดี้เอ็ดดี้เดียวเอ็ดดี้เอ็ดดี้เดียพระเจ้าที่รู้พิจารณาเรื่องสุรโณนี่อะไรมางางาสุบิโรโลโลอีดามะมาอีโดฮามาตมีอีโดเอ็ดดี้ได้โลโลเอ็ดดี้เนี่ยโลถ้าเจ้าที่สุนปาสุเรนยามาโอเตียแทนในข่าวแบบพิเศษสิบวัยโลกันนี่มาเป็นลุมุยโลกันนี่มาแบบพิเศษดูขบันสามมาแบบพิเศษ อคุพิจารณาคุพิจารณาดีพิจารณามาสุนุขวะบาบาลีโยสายังคามิดุขามาดุขันดิขันุโยโกหินโอกามโบโตสันนิโกอนาริโยอนัตตาหิโตโยสายังอัตตากิลมัทานุโยโกโตโกอนาริโยอนัตตาหิโตดูได้หาเลย ดูได้ฮะเลยดูได้ก็อนาริโยอนัตตาหิโดอนาริโยอเสมมันยังบูดอนัตตาตาหิโดอโจมิชิวนักคุ้มสลงก็อเสมมันยังบูอโจมิชิวปูรางก็รอทุกความรอดีดูดีอาหารก็ดูโคเสียเลยอปอกาหารก็รอฮีโนกามโมฮีโนตัวหนึ่งหนึ่งจ่าเลยกามโมดูได้โอ ถ้ามันดูดีลุกไหนเนี่ยลุกได้ยาบแต่เพียงกู้กูอพยพเจตเนี่ยลุกเนี่ยตัวมียาอพยพเจตเนี่ยลุกเนี่ยส่วนกัมโมกัมโมก็ตัวคอมมอนที่เราเทไปยาละมียาลุกนี่เทาลุกเทไปยาละมียาลุกนั่นสักตัวมียาอพยพเจตเนี่ยนะกู้เจตเนี่ยสักตัวมียาอพยพเจตเนี่ยพูมียาเราบ่กู้กูจะอพยพเจตเนี่ยลุกเนี่ย กูเย่เอพี่กูพยายามเราสันสิตานะกูอพยพที่นั่นได้จะช้าสิเช่นมาโมกละนุมานาเท่าไหร่มามิสมานิกเกอร์มาเต็มยาทาร์เรปงสามโยยี่ห้าเดนนี่ได้เฮียเวงานิพยามีเราต้องทำไหมฮะถ้าก็กูพยายามพี่เราสันสิตแต่ดีเนี่ยสันสิตเดตมาดีเนี่ยสันสิต อิโมชันก็สเตเบิลพี่เต้เสกขันสามุกันดีเนี่ยอสุนคุปชิดเดฮาก็แต่อิโมชันยังสุนดูอิโมชันกูเสกขันสามุกูไทยนุไม่เอาที่แรกตัวลุลุทัวตัวละลุลุทัวตัวละกูว่ากูเอเมรันอพยพเต้เนี่ยซาเดน่าสุนดูไม่ใจเสด็จจ่ายไปตัวละโชคฮาม ติงขันสายอยู่แม่นิทามอยู่มาไม่ชิวปาลุไม่ชิดอะไรสักหรอกที่พี่พ่อหลานพี่กูตัวงางาเล่าหลายลูกไปมิสิมาบริวดาเอเดโคเบกุเอุโบอันเดนุบากามาที่อสุนคุโกมาไล่ไปเนี่ยมิสิมาบริบดาทรากรีนะฮัมพีตัมบูดามีสอบพยากรณ์
Lela Lanzingo, Hot Harad, Missy Market was alone and then Saku Garani, Nana Garani, Uba the Maya, a Penya, Tambo Daya, Nepa Naya, Tamud D. Lela Lansing yet. Jesuri Saku Karani, Yasi Quincy, Nana Karani, Yan Quincy, Uba the Maya, Nye Azid, Abena Yan Yan Tosi, Tinyan Tos, Tambo Daya, Sasa Yaya, Tonsi, Nale Side, Tambo Daya, Yayas, Ara, these are labor posam unit, three corner, Edilo Lotus, so ye, Neba Naya. ดุขะเลยเหงิ่งบ่แท้เด้พยายามน่ะเลยเหงิ่งอเลละลั้นสินนัมเบิ้ลโหสาป่ายนัมเบิ้ลเลียอเลละลั้นสินบ่าโรงเอ้อถ้าเมียนะนัมเบิ้ลตรงอเลละลั้นสินอสุนะเพ่เป่บิอเลละลั้นสินไล่อ่ะเมนัมเบิ้ลเลกะอเลละลั้นสินบ่าโรงอะลุเปียวสาป่ายต้ายสาป่ายต้ายกู ကောင်းစီလေးရေးတာနာအနာမှာနံပါတ်3ကအစွန်းနှစ်ခုဖယ်ပြီးတော့အစွန်းနှစ်ပါးဖယ်ပြီးတော့အလဲလက်လန်းစင်လိုက်ပါနံပါတ်4ကအလဲလက်လန်းစင်ဆိုတာဘာတော့နံပါတ်5ကအလဲလက်လန်းစင်ဆိုတာဒီမက်ကင်ရှစ်ပါးပါပဲတဲ့နော်ဒီမက်ကင်ရှစ်ပါးပါပဲဒါကအဖြေနံပါတ်4ကအမေးနံပါတ်5ကအဖြေ ทีนี้มาธรรมเดชิตามาติงกะโพธัมมาวาสาธัมมากัมมันโตธัมมาอาสีโวธัมมาปายาโมธัมมาตติตัมมาธัมมาทีแม้กันชิปาพุทธดีอสินมาตลอดไปติดทางนะนอกพี่รอทิศาเดบาทิศาเดบาโห เป็นญาณมาเวฮ้อๆอสินไหนอ่ะที่ใดมั้ยออเดอร์ซีเควนซ์ก็ที่ใดมั้ยทุกข์อะยังลาได้พี่รอตมุติยะลาได้พี่รอนิโรธลาได้พี่รอมรรคลาได้ทุกข์ส่วนนี้อ่ะมายุคทุกข์อนันทุกข์สิกขันสัมมุทุกข์ไอ้อะไรกู มัจฉิมัจเจห่อท่าတော့หมดเลยสาติทุกข์สราทุกข์ไอ้สาอุดิတော့อายရှိတယ်တရားတွေလည်းအများကြီးရှိတယ်နော်အဲ့ဒါတွေဟောတာပြာတိဒုက္ခအထူးပြောဖို့မလို့ခေါင်းနဲ့လည်းကြိုက်တာနဲ့ထမင်းစားပြတ်သွားတယ်ပြာတိဒုက္ခမရဏံဘိဒုက္ခအရန်ကြောက်စရာကောင်း တောကဘရိဒေဝဒုက္ခဒေါမနတုပါဒာပိဒုက္ခဆိုလိုရင်းကဒါတွေကိုဒုက္ခလို့မြင်ရမယ်လို့တောကဆိုးရိမ်နေစဉ်ဘသူ့အတွက်ပဲဆိုးရိမ်ဆိုးရိမ်လင်မယားအတွက်အချင်းချင်းလင်မယားချင်းဆိုးရိမ်တာပဲဖြစ်ဖြစ်ဒါသမီးအတွက်ဆိုးရိမ်တာမိဘအတွက်ဆိုးရိမ်တာပဲဖြစ်ဖြစ်စီပွားလုပ်ငန်းတွေဆိုးရိမ်တာဖြစ်အဲ့ဒီဆိုးရိမ်မှုကိုလူအများစုကဒုက္ခလို့မမြင်ဘူး ဒုက္ခလို့မမြင်ဘူးအဲဓမ္မစကြာပါသင်ပေးတာဆိုတော့ဒါဟုတ်ဒုက္ခလို့မြင်ပါလို့သင်ပေးတာအပိယဟိသံပယောကဒုက္ခမလို့ဒီမကြိုက်တာမကြိုက်တာရမကြိုက်တာစားရတယ်မကြိုက်တာဝယ်ရတယ်မကြိုက်တဲ့ညမှာနေရတယ်မကြိုက်တဲ့လူနဲ့တွေ့ရတယ်မကြိုက်တဲ့ temperature အပူအေးရတူလူနဲ့တွေ့ရတယ်ဒါတွေအကုန်လုံးဟာဒုက္ခပါတဲ့အပိယဟိတံပြောကိုပိယဟိဝေပြောကိုဒုက္ခကြိုက်တဲ့ဟာနဲ့မနေရဘူးကြိုက်တဲ့လူနဲ့မနေရဘူးအဲကြိုက်တဲ့ဝိဇာမဝိယဘူးကြိုက်တဲ့စားစားမစားရဘူးကြိုက်တဲ့ပုံစံမျိုးမလုပ်ရဘူးဒါဆိုရင်လည်းပဲဒုက္ခပါပဲတဲ့ ยังเปิสันนาลบดิตันบิทุกขันตากะอเจเปญซงทุกขะเวโลจินะมะยะระอะชินชินอืม
ที่มีอาภิเษกที่เอาขัดที่เอากระเบื้องพิเศษเช่นนั้นเสร็จแล้วมันโยนเล่นได้ไอ้ท่านพิมลาวุสุยเสร็จเด็ดตั้งไอ้เช่นเช่นเช่นโอ้โหโยนเล่นเช่นเดียวกันไอ้โยนเล่นเช่นตอนพิมลาวุสุยเอ็งอะไรแบบเสร็จเด็ดเสร็จเด็ดนี่มันเข้าตั้งไอ้เช่นอภิเษกนี่ยัดเสียตัวเลยไอ้ลูกเรามีอยู่ยังไปสั่นน่าเลยบริตรบิดอกันก็ข้ามยังยังยาวเสียเช่นนั้น ไอ้แม่ก็จันนี่ลูกไม่ยาวยังไปสั่นน่าเลยบริตรบิดอกันไอ้เราลูกเรียนดูข้าวลูกมันยังเป็นเนี่ยเชี่ยลูกเงาลาไปเด็ดลูกมีเนาตูเนี่ยงานเนี่ยเราเลยเดาไอ้ลูกเราเนี่ยข้าจะรอเดียเสพพิสิมูดันสเตรสกับปวดเด็ดเอาลูกมีแม่จ้างานเลยแบบยังไปสั่นน่าเลยบริตรบิดอกันลูกจีนน่ะไม่ยาวเลยเด็กก็เชี่ยกาเลยลูกจีนน่ะไม่ยาวเลยเด็กก็น่าว่ากาเลยลูกจีนน่ะไม่ยาวเลยเด็กก็ไอ้ที่ลูกมีเนี่ยสิ ไอ้เสพพิสิมูดันเนื้อวะเลยแต่เนี่ยพี่จอมเองส่วนใหญ่ไอ้หนูมวยเรื่องเชียงซาบิโรตีเรื่องเชียงจีลูดาทุกคู่ลงทุกบัวทุกคู่ลงไอ้ด้วยเจ้ามุติที่แท้มาแท้ท่านลูกชิ้นนั้นไม่ยากเลยฮะนับไปแล้วมาลูกชิ้นเป็นเนี่ยยากเลยฮะ นับไปแล้วโอ้ยเป็นเนี่ยโอ้ยอะไรฮะมันน่าจะเป็นเนี่ยน่าเถอะอะไรก็งงรูปวายไอ้ด้วยเจ้าที่เดิมมาแท้ไอ้หาวุดเด็กข้าลูกยินท่าเถอะงาลูกไม่มีบุษย์เลยเนาะตัววัดเจ็บผาเร่เด็กเด็กข้าเก่งมากตั้งแค่เด็กนับเป็นสุปารันเนี่ยขนาดเด็กข้าเด็กข้าตู้ในร้านส่วนตู้เย่ ขันดาดีเลยขันดาดีเลยโอ้ยอะไรน่าด่าขันดาดีเลยสิ่งนี้เลยที่ขันดาสุดเลยดูข้ากูปูบิโรมียาอ่ะปูบิโรสาบามยาวยาวสัตว์ดูละอ่ะโอ้โหมัลติพลายอ่ะสิ่งใด เหี้ยวแต่หาเลยอดูเหี้ยวที่ได้ไม่เหี้ยวได้ไม่เหี้ยวเนี่ยที่ดูข้าดีมันยามยามเอาเสร็จมาเปล่าเหี้ยวนี่เลยฮะอันนั้นอุบารังก่อนอันนั้นจะอุบารังเนี่ยขนาดดูข้าอุบารังชิมาที่ดูข้ากับตัวแต่แค่พิจารณาพิจารณาอันนั้นค่ะดูข้าเลยรู้จินามียาละอันนั้นมันทิ้งชาเลยดูข้า อิดังโคบนาเบกเวดูกะตมุติยังอริยะเทศน์ไอ้ที่ดูข้าค่ะตัวมาแค่ไม่ยันไหนละอ๋อดูข้าพิจารณาใครยังแค่ตาในสัตว์ไอ้ดูข้าในสัตว์บาเจ้าในสัตว์เราญาญันธนาพโนภวิกานันทิรากาตหากระดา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 ด
ကိုဖုံးကရှင်းပြခြင်းတည်နေရမှာဒါတမှုရိယရဲ့ပြုမှုပဲတမှုရိယမှာသူရဲ့ဘီဟေးဗီယာလေးအပြုမှုလေးရှိတယ်ဘုန်းတော်ဘုရားကဆိုတာခဏခဏဖြစ်တာတဲ့ဖန်ဖန်ဖြစ်တယ်ဒီတဲမှာရှိတဲ့ဘာသာပြန်ကတော့ဒါရှေးတုန်းကဘာသာပြန်လာတဲ့ဟာပေါ့နော်ရှေးတုန်းကဘာသာပြန်လာတဲ့ဟာပဝတ်တဲ့နိုင်ဖြစ်စေတတ်၏တဲ့ အဲ့တော့ဘုန်းကလက်ကွင်းဒီကွင်းစာကွင်းပိနဲ့အဖန်တလဲလဲဖြစ်စေအဖန်တလဲလဲဖြစ်စေတယ်ဆိုတော့ဒီနေရာမှာဖြစ်စေလူတယောက်ကိုစိတ်ဆိုးရဲဆိုအဲ့စိတ်ဆိုးရဲလူရဲ့မျက်နှာခဏခဏမြင်နေမျက်စိတယ်စိတ်ထဲမှာခဏခဏမြင်ဒီဒေါသခဏခဏမြင်သူ့ရဲ့ရုပ်ပုံမျက်ကိုယ့်ရဲ့စိတ်ထဲမှာဖြစ်တာလို့ခဏခဏဖြစ်တယ်ပုဏခဏခဏဘဝိကဖြစ်တာခဏခဏဖြစ်တယ် တဘောကနဲ့တဘောအဲ့ဒါတော့နည်းနည်းစောင့်ရတာပေါ့ဒါမဲ့ဒီမာရင်တစ်စက္ကန့်အတွင်းမှာနော်တမိနစ်အတွင်းမှာအဲ့ဒီဒေါသကအကျဉ်းချင်းဖြစ်ပြီးနေပြီအဲ့တော့ဘောနဘုရားခေါ်တာအဲ့ဒီလိုအကျဉ်းချင်းဖြစ်တဲ့ဟာကိုပဲတမှုရိယခေါ်တာဒေါသတစ်ခါပဲဖြစ်တယ်ဖြစ်တဲ့ဟာကိုတတိလေးနဲ့ကြည့်လိုက်တယ်အဲ့ဒီဒေါသထပ်ပြီးတော့မဖြစ်တော့ဘူးဆိုရင်သူကတမှုရိယမဖြစ်ဘူး ကမ္မထာအာယုံပဲဖြစ်လာအခုဟာကြတော့တတိယမရှိတဲ့ခါကြတော့
ဒီတော့တာကဖြစ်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 ဟိုလူကငါ့ကိုဘာပြောဘူးတယ်ဆိုအဲ့ဟာမမေ့နိုင်ဟိုခေါင်းထဲမှာခဏနာသူကရီပစ်လုပ်နေတာဟုတ်ထပ်ဆင့်ထပ်ဆင့်ဖြစ်အဲ့ဒါဘောနဘူကလူကျင်နေရတယ်ဆိုနေဒီတိုင်းပဲဟိုရှော့ပင်းစင်တာတွေသွားလိုက်တယ်ကုန်စုံဆိုင်တွေသွားလိုက်တယ်ဖြစ်စစ်တခုမြင်နေအဲ့ဒါလေးရချင်တယ်အဲ့ဒီဝစားရချင်တယ်ဆိုအိမ်ပြောင်းတော့ ไอ้ถ้าไปตรีนี่แหละอลุตั้วเลยงาลักขะถ่วยไอ้อะไรตั้วเว่มั้ยสิทธิ์แท้มาไอ้อะไรไปยောက်ปนบุวิกนันทิราคะทหกะตาไอ้ดิโลสิทธิ์แท้มาครั้นน่ะผิดตาไอ้ดิโลผิดเย็นเนี่ยนันทิราคะทหกะตานันทิใจนิดแต่ตะบอเลยสิได้เอ้ ဒေါသဖြစ်တာတောင်အဲ့ဒေါသကိုနှစ်သက်တဲ့သဘောလေးရှိတယ်အဲ့ဒေါသကိုဒုက္ခလို့မမြင်ဘဲနဲ့ဟိုလူကငေါ့တယ်လို့ငါဒေါသဖြစ်ရတာနင်အတုံးမကြလို့ငါဒေါသဖြစ်ရတာဆိုကိုဒေါသဖြစ်တာပဲကိုကပြန်ပြီးတော့ဂုံယူနေတာမျိုးအဲ့ဒါကိုကြိုက်နန္ဒီခါကတဟာကတာဒါပေမဲ့အဲ့ဒီကြိုက်နှစ်သက်မှုနန္ဒီခါတဲ့ အကြိုက်မခံဘာလို့အကြိုက်မခံတော့ဆိုတော့သူကဟိုမောဟအခြေခံနဲ့လောဘအခြေခံနဲ့ဒေါသအခြေခံအဲ့ဒါတွေအခြေခံနဲ့ခံဆိုတော့ဟိုဒီကြိုက်နေတဲ့မှုဟာသူကပျော်ရွှင်မှုနဲ့ဘာမှမဆိုင်ဘူးဘာမှမဆိုင်အရက်တောက်တဲ့လူအရက်တောက်တဲ့ချိန်မှာတောက်တောက်လိုက်တဲ့ဆိုရင်သူအဲ့ဒီအရာကိုကြိုက်နေတဲ့တာလေးရှိတယ် ใจหลุดตอดตาพระมาสงฆ์ไอ้เสร็จเนี่ยหลุดตอดตาตอดไล่ลงอเยยไอ้ไฉนเนี่ยเอาปูถูทวาพี่တော့ตู้ရဲ့ဒုက္ခကိုသူအဲခဏခက်တာမေ့လိုက်အဲ့ဒါလေးကိုသွားဆွဲနေဆွဲဆွဲပြီးတော့ဆွဲဆွဲပြီမဲ့ဒီမေ့သွားတာဟာသူက အမြဲတမ်းမမေ့ဘူးဒီအရက်ရဲ့တကိုးရှိနေတဲ့အချိန်ပူထူနေတဲ့အချိန်မှသူမေ့နောက်ဘာထပ်လောက်ရအောင်ဆိုတော့ထပ်တောက်ရတယ်ထပ်တောက်ရတယ်တခါထပ်တောက်တခါထပ်တောက်အဲ့ဒီပမာဏကအရင်ပမာဏတိုင်းတောက်တယ်ဆိုရင်ဒီပူထူတာကသူကခန္ဓာကိုယ်ဟိုဆေးကို resist လုပ်လို့ဒီခန္ဓာကိုယ်ကလည်းပဲအဲ့ဒီအရက်ကို resist လုပ်တယ်နည်းနည်းလေးနဲ့ပူထူရမယ့်ဟာသူကမပူထူတော့ဘူး အဲ့နဲ့တို့တောက်တို့တောက်တို့တောက်နောက်ပိုင်းကြတော့တကောလုံးမူးမေ့နေရတာမှဒီသောကကမပြောက်ဘူးဒါသမုဒိယရဲ့သဘောဒီတိုင်းပဲအဲ့ဒီအရက်ကိုအဲ့ဒီအရက်ကပေးတဲ့ဒီနန္တိရာကကြိုက်နှစ်သက်မှုရှိအရက်ကိုကြိုက်နှစ်သက်တာရှိအရက်ကပေးတဲ့ထူပူမှုအရက်ကပေးတဲ့ဒီ ဒီဒုက္ခကိုခဏခိတ္တမေ့လျော့မှုအဲ့ဒီဟာတွေကိုစနစ်တာပဲစနစ်တတ်တာပဲအဲ့စနစ်တတ်မှုလည်းတော့ရှိတယ်ဒါမှမဟုတ်အဲ့ဒီစနစ်တတ်မှုကမတီမြဲတဲ့ခါကျတော့တတရတတရပိဏ္ဍိနီဟိုဒီဒီလိုက်ရှာတယ်ဟိုဒီဒီလိုက်ရှာ ရန်ကုန်မန္တလေးမှာပဲမန္တလေးကပဲပို့ပြီးတော့ပြောစရာကောင်းတယ်လို့မန္တလေးရောက်တဲ့ခါကျတော့ရန်ကုန်ကပဲပို့ပြီးတော့ပြောစရာပို့ကောင်းနေတယ်လို့စိတ်ထဲမှာအဲ့လိုကိုနေတဲ့နေရာမှာပြည့်စုံပန်ခဏမှာချမ်းသာမှုရှာမတွေ့ဘူးတတရတတရပြည့်နေနေဟိုဟိုဒီဒီလိုက်ပြီးတော့ရှာ စိတ်ကဆွဲနေဟိုဒီဒီဆွဲနေပြီးစုပန်တဲ့မှာမနေဘူးဒီသမှုတရားသစ္စာရဲ့အပြုတ်မှုကအရန်စိတ်ဝင်စားစရာကောင်းတယ်ဆိုက်ကောလော်ဂျီနဲ့ကြည့်တယ်ဆိုရင်အဲ့တိုင်းပဲကလေးတယောက်သူစိတ်တွေလေလွင့်နေဆိုရင်အဲ့ကလေးစိတ်လေလွင့်တာကိုကြည့်ဘုန်းတော်ဘဝိကသူလိုချင်တဲ့ဟာခဏခဏဖြစ်တယ်မဟုတ်ရင်လည်းပဲသူတခုခုညင်းပယ်တယ်မကြိုက်လို့ညင်းပယ်ဆိုအဲ့ညင်းပယ်တာခဏခဏဖြစ်တယ်
Pam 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 อนิงคันยะรู้ดอกมาอนิงคันเนี่ยบัวสรว่าไม่เข้าอนิงคันเนี่ยรู้ดอกมาไอ้อนิงคันเนี่ยบัวกูตัดไม่ได้สิโหจ้าพูดได้มั้ยเนาะตะชู่ดูดิเลยอนิงคันดูตัวโดดตาดิเนี่ยขะมะรัวดิโลบัวမျိုးไม่จုံผู้โจรัวมาดิโลบัวမျိုးจုံผู้ล่ะถ้าจังขะมะรัวจรพวกบ้ามานามเลยนะไอ้ดิไอ้ดิตุ้ยจုงงาเลิกเลยดิงาเลิกเลยดิ victim and victor victim ใจเนี่ยดีนาจีหมู่ไม่ရှိတော့ဆိုရင်သူ့ကိုယ်သူသူပြန်ကြည့်တာသူ့ဘဝကိုသူပြန်ကြည့်လို့မမြင်တော့ဘူးငါဆိုတာဘယ်သူတော့ငါဆိုတာကငါနေလုံးတိလို့အနေခံရတဲ့ဆယ်နှစ်လို့ညောင်းကန်59နှစ်လို့တိလို့အနေခံရတယ်ဒီဒီမလာခင်ဘန်ကောက်မှာရှေ့ရစကန်လောက်ခဲ့တာနေ့စဉ်လောက်ခဲ့တဲ့ရှေ့တရားစကန်ပါပဲ เจซูရှင်ชั้นเมียเสียတော့นี่ปองณเสจจอตั้วไปแล้วเตียพะเรเนี่ยไอ้แท้มาเตียลาท่านเนี่ยยะหันงาบาสิเลยพ้องอ่ะตริปิฏฐานที่เวนานุปัตตนะเนี่ยสิทธานุปัตตนะอสินตะคูที่จี้ปี้ๆเลยสิจิตตะไปสิว่ากิยุณาเนี่ยมุฑิตาทีนึกคู่ปวงขันเนี่ยเพียงมะโซ 4 ဒီမကျေနပ်တဲ့ဟာတွေဆင်းရဲခဲ့တဲ့ဟာတွေနာကြည့်ခဲ့တဲ့ဟာတွေအဲစိတ်ညစ်ခဲ့တဲ့ဟာတွေဒေါသဖြစ်တဲ့ဟာအဲ့ဒါတွေကိုပြန်ကြည့်ခိုင်းပြန်ကြည့်ခိုင်းခါကျတော့ယဟန်တရားလာဝင်တဲ့ယောဂီကငါးပါးတဲ့တပါးကသူငယ်ကလေးကငယ်တော့တော်တော်ချာချာပေါ့နော်အနေခံရတယ်အနေခံခါကျတော့အဲ့ဒါကိုပြန်ကြည့်ပြီးတော့ကိုယ့်ကိုကိုယ်ဥနာဖြစ်မယ်ဆိုသူချက်ချင်းမဖြစ်နိုင်ဘူးတနေ့
င်ဖြစ်အရန်ဖြစ်လာပြီးတော့သူထရတယ်တဲ့မျက်စိပွင့်ထတကူကူလမ်းသွားလျှောက်ပေါ့နော်စဉ်းစားလျှောက်နောက်ပြီးတော့အဲ့ဒါလေးကိုပြန်ကြည့်ဒေါသကိုပြန်ကြည့်သူပြောထားတယ်အဲ့ဒီလိုဂိယုနာလုံရင်နဲ့အဲ့ဒီလိုတုံ့ပြန်မှု reaction တွေပေါ်လာဆိုရင်ဂိယုနာခဏလေးခြံသားပြီးတော့ဝိပဿနာလာလောက်ပါသတိပဋ္ဌာန်နဲ့ gain တွေ့ပါသူကအဲ့ဒါလေးကိုအဲ့ဒေါသကိုမှတ်ပြီးတော့မူလအာယုံစီပြန်လာအဲ့ဒါနဲ့တနေကုန်သွားတယ်စိတ်ထဲမှာသူဟိုဟာစွဲကြိုင်ထားတဲ့ငါကအနေခံရတဲ့လူဆိုတဲ့အမြင်အဲ့ဒီအမြင်ဘလောက်ထိအမ်စွဲမြဲတယ်ဟိုတွေးတွေပါစူကုန်တာလေအဲတလောကကြီးတလောကလုံးခါတယ်ဟိုရံဖြစ်ခြင်းနဲ့စိတ်မျိုးဖြစ်လာမကျင်တဲ့စိတ်ချင်းပေါ့အဲ့ဒါကိုပြန်ကြည့်သတိပြန်နဲ့ကြည့်ထွက်လေဝင်နေပြန်ကြည့်အဲ့ဒါကြည့်နောက်တနေ့ကျတော့အဲ့ဒါပြန်လောက်ခံသူလောက်လို့ရတယ်လေရှင်းရဲ့အကြမှာသူကြောင်းသူပြန်သွားတာသူကိုယ်သူအနေခံတယ်လို့သူမမြင်တော့ဘူးသူကိုနိုင်ချင်းနဲ့တွေ့လည်းပဲဒုက္ခပဲသူကလည်းပဲဒုက္ခပဲသူလည်းဒုက္ခအဲ့လိုဒုက္ခမြင်တဲ့ခါဆိုသူအရင်ထဲမှာပေါ့ပါသွားတယ်မဟုတ်ရင်အဲ့ဒီအနေခံရတဲ့ဟိုလေးကိုအတွေ့အကြုံလေးကိုခါးသီးမှုလေးကိုစွဲခိုင်းတယ်လေစွဲခိုင်းတဲ့ခါကျတော့အဲ့ဒီအနေထားအရင်ကအနေထားအတိတ်ကအနေထားအတိတ်ကအတွေ့အကြုံဘောနပုဝိကခဏခဏပြန်ဖြစ်တယ်ဖြစ်တိုင်းဖြစ်တိုင်းဒီဒေါသအာကြီးလာတယ်ဒီမကျေနပ်မှုကအာကြီးလာတယ်သူကစီဖြစ်တယ်အများကြီးစီထန်ဖြစ်ပြီးဘောနပုဝိက
สิพี่ใดพี่ใดมีเต่าใดเต่าอะไรเลวไปกว่าตายานี่แหละนันทิราการตาหักกระดาไอ้ตายามัวเชี่ยขันพมันให้ขาดไอ้ตายามุอสิมหกโตจะจำมันได้ไหนมูฐานะดัดระดัดระบินเนี่ยดีโหดดีไล่ชาอสานเต่าแท้มาไปชิมลาโมงที่แท้มาไปชิมลาช่างเขาเสด็จมาชิมลาจะขายมอญคันได้มาไปสิมล่ะอกลงไล่ชาเนี่ยซုံตัวเลยเป็ดทุกข์ก็มา100%ยาน้อมพี่ยาตามคันษาเนี่ยโหหมုတ်ดีษาไม่พี่ได้ชั้นเข้าซวยสาธุตวยนี่หมုတ်ดีโหติสสะพอชั้นเข้าซวยสาเลสาชั้นเข้าซวยสาไม่พี่ได้ตะคาเรนาทุกข์ ထပ်ပြီးတော့စဉ်းစားနေပြစ်စုံပံခဏပြစ်စုံပံအတွေ့အကြုံကိုကြံကြံနန်းနန်းမခံစားနိုင်ဘူးဒါတရားတမှုရိယာရဲ့သဘောလေးဒီအများစုကတော့တမှုရိယာဆိုရင်ဘယ်လိုနားလဲတွေ့တာလည်းလို့အထင်ပဲတွေ့တာလည်းလို့ပြောရင်ဒါချစ်လို့တွေ့တာလို့အထင်ပဲတာဟမ်းမဲ့ဒီအဖိုးကြီးပြောရဟာကမုံနာလည်းပဲတွေ့တာနိုင်တယ်မကြိုက်တာလည်းပဲတွေ့တာနိုင်တယ် တွေ့တာနဲ့ဒီကိုရီးယားရောက်သွားတဲ့ချိန်တုန်းဆိုရင်သူတို့ဆန္ဒပြရတာတခုအရန်ဟိုကြောက်စရာကောင်းတယ်ဂျပန်ကိုမကြိုက်တာလေဂျပန်နဲ့ကိုရီးယားကဟိုအရန်နာကျင်မှုကိုအဲ့လိုဟိုအဲတွေ့တာတာပေါ့ဂျပန်ကကိုရီးယားဘုံမှာဘယ်လိုလာပြီးတော့ဖိနှိပ်ထားတယ်ဆိုတယ်အဲ့ဒါအစိုးရ ဟာဂျပန်နဲ့ဆက်ဆိုင်တခုမှမကျေနပ်တဲ့ဟာကိုဒီဆန္ဒပြတဲ့အလို့သမားတွေထဲမှာတယောက်ကဘာလှုပ်ပြောင်းဆိုတော့သူ့လက်ချောင်းကိုဖြတ်ပြတယ်အဲ့ဒီဆန္ဒပြအညာဖြတ်ပြတယ်ဟုတ်တယ်မလားအဲ့လောက်ထိလှုပ်တဲ့ပုဂ္ဂိုလ်ကဟိုတောင်းထိုင်တွေ့တာမှုနဲ့မဖြစ်နေဘူးတောင်းထိုင်ရောဒေါသနဲ့မဖြစ်နေဘူးအဲ့ဒီသူ့လက်ချောင်းကိုသူဖြတ်တာသမုဒ္ဒရာမဟုတ်လို့ဘာဖြစ်ရမှာဟ
ไอ้ตรงนี้ด้วยเลยเด้อไอ้ที่หาวไปวุฒุนี่เนี่ยลาบิโรจิเมซึ่งกามตัณหาภวตัณหาวิภวตัณหากามตัณหาที่อายุ6บาเมษีนานะคองชาโกอตวยไอ้เราตาไรตวยตาเด้อที่ตวยตวยตาไอ้นี่นอกไปมา ไอ้ท่านพิเศษจริงนะพิจารณาโอ้ตรวจดาระมันจะได้ขาดจะไม่พิจารณาโอ้ตรวจดาระพิมาสุลที่ก็ไม่เดียวค่ะอินเดียไม่อยากผู้พยายามผู้มันตัวกูกูตัวเล่าทายเล่าทายนับว่าใจอินเดียมาลูกพี่อาเป็นสิสุดท้องเนี่ยเด็กบาเบ่เล่าเล่าที่มีสิบเอ็ดเล่เล่พยายามไปลูลูสุนทรภักกะอันเดนิโร ตาดมีเดียซีซินบีโรอินเดียเนี่ยพยาบุตรพุทธทานาเจ้าเกิดทานทวารทะเลจ้าลาบีนับจีโรพุทธภาษาชีทุ่มเนี่ยฐานะเรื่องชีเดเนียบีฮาร์โดที่อุตรประเทศทูไอ้ที่เนี่ยเดียที่ชันทาสมพีเนี่ยเรื่องมหุบ มหาราชทราดูเดลีดูไอ้แบบคำตอบชันตาระกุจราดูไอ้แบบชันตาระเป็นโฮเซ่แบบตัวตุยขันจารอเอ็นดาระมาปัจจุบันเนียร์ไรมาชีไม่ใช่เนียร์ไรมาชีเนียร์ไรมาชีสุดโอ้โหสาวผู้ดำมือรู้เราตัวอะไรเลยพี่อะไรพี่ได้ขันจารอไอเดียนี่พี่นาบีโรกุดอลลูดังลูดัง เดี๋ยวเราหน้าบัวอินเดียมาพิจารณ์ลูกมันพิจารณ์ยังไงพิจารณาเลยไปตรวจด่านเลยมาพิจารณ์เลยไปไอ้ที่รู้เล่าได้เล่าได้อินเดียกูอินเดียมามาพิจารณ์เนี่ยตรวจด่านไปเล่าอีกหนอพิมาดีจ้าตรวจด่าเราตรวจด่าเราอย่าตัวเรียลิพิจารณ์นะ ที่เสกอะไอ้ที่รู้รีพิทมาเล่าดอกกูอภัยมันไม่พิจารณ์
ဒီဖြစ်ပေါ်လာတဲ့အတွေ့အကြုံလောဘဖြစ်ဒေါသဖြစ်အဲ့ဒါကိုကြည့်လိုက်အဲ့လောဘကငြိမ်းသွားလိုက်ဖြစ်တိုင်းဖြစ်တိုင်းကြည့်တယ်ငြိမ်းသွားတယ်ဖြစ်တိုင်းဖြစ်တိုင်းကြည့်တယ်ငြိမ်းသွားတယ်လူတွေကိုမနာလို့ဝန်တိုးဖြစ်တယ်ဝန်တိုးတဲ့ဟာလေကိုကြည့်လိုက်တယ်ဝန်တိုးတဲ့ဟာသူမလုပ်ဘူးငါမလုပ်ဘူးအဲ့ထဲမှာဝန်တိုးတဲ့ဟာသူများအောင်သွားပြီးတော့အဖြစ်တင်နေဆိုရင
tiung belai biru ti lai de, na leo meci de, tasu lela lansen pi de, elu ci de tancam mulu, ti wondo muka, menalu wondo muka, pi tai, tri ne ci de kacaro, yo tuare, ne tuare, chou tuare sui, ta be ni roda kora be, ta da ni roda tisa. Idang kopana bekawe doka nirodha ariya tisam yodata yuwa tanaya adeda viraka nirodho. Edi, kenarung hap yokede tanah vede. Di niyama tanah sure segalung nebe, miyamariya. Oh, cincing lewe yusare, tanah sure yin. Oh, pyore seka shiva nabure, tanah sure, ta last food sute. Elup sute, yaka, yaka. Matinya matenaka kili dah alam ujuh cium nara, ya? Oh, doa kena nasi ni, beti tenara apa? Macam ni lu, sejak macam nak tui biru, tui dan tui dan doa apa saja? Oh, tui di tui resuni, dah lebi tenaga, dah lebi tenaga. Adi lu, macam cipta bu, ada tak wiraga nirodo, macam cipta bu. Lawa mencetau adeta, lawa mencetau sako, sumpah lai de beri ni teko, tasem biro perebo, mauti elusui, lumiao tua biri anale yo, matue daro bude, kau nale matue daro, makau nale matue daro, edilu pi ambilu lawa maro, idang kobana begoi di, doka niroda kami ni beri benda arya desan. This the making shipa lansen laya bare. Okay, Edhya ka tisa leba, no? Now, tisa leba u totu miro tita. Tisa leba u totu miro tita. Aku pidware tisa leba li eri nama. Tiada lagi thale, ko aku, tiada lagi thale. Saja, saja tuku, eh saja tuku, akan lekan si dia, na, akan lekan si dia. Samian na, nampang ngah, samian nampang ngah di atap mali, sampai nampak ku nama, eh hal lagi thale, tiada lagi. Di akan lekan si dia saja. Nampi sampai nombor sete sene. Adi tangku nama dia le ital. Akan tangkan si dia, akan tangkan si dia saja di sewain le ital. Sapa itu saya paham. Ida doka riatesa eradika. Ida doka riatesa eradik. Taka doka besubido. Doka ku doka danyena. Doka doka danyena. Eraka doka tesa nepada biro tesa nya. Now. Nampak setika tangkap ni dan doka arya desam perniaya eralibe, eracaro doka desan nampatade kaisanya, kaisan diadika cara segelung haru perniaya surame, perniaya, perniaya ngah di
เบสสงนาเลยอ่ะเลยสาปีได้มาไล่ไปเนี่ยดูไปนาเลยของพี่มาสิปริญญาโอ้เบสสงนาเลยเบสเพคะนาเลยอ่ะปริญญาปริญญาเนี่ยอ่ะติอ่ะดอกข้าวดอกข้าวมันติเลยตุยเจ้าชู้กูติเลยตุยยิ่งนาเราติเลยเราไปเบสเพคะติเลยลูกโคระทารก ตรีบรรณาตุเถระธรรมที่ธรรมานุปัตนาพัชชีที่เทเบน้าเลยพะลิดินยามาตีนะที่บอกว่าน้าเลยพบท้าพบกันดอกขัดที่สายเย่ดอกขัดที่สายเนี่ยเป็นแต่บิดบาลว่ามาเราสวยปริญญาตุกุน้าเลยอะไรเด็กนะกองเอาน้าเลยอะไรดอกข้าวเผชิญว่ามาลู ตู้น้าเลยบุกไปดูเสียวันนี้เสกูได้ส่วนไอ้ยโยกะโยกะเล็กน่ะน้าเลี้ยงเสียวเดียมีมิวสันต์ได้เนี่ยเจ้าเนี่ยสันต์ได้ฮัมซีวันนี้สิจีได้ตัวสิจีได้ว่าสแกนได้ยากได้มิวสันจีที่ได้มาเป็นเนี่ยสับเพียรเป็นดูข้าวกูจี ดูข้าวจีดูข้าวส่วนนี้น้าเลี้ยงไหมฮะเปย์ไม่ทำหุบดูข้าวไม่เปย์เอาดูข้าวทั้งเป็นนี่อนาเดชาสิทธิชาพิเศษเขาแก่ได้ส่วนเขาแก่ได้ดีได้ยุบยิ่งลงมีเอาเขาแก่ได้บาดเจ็บใกล้ได้บาดเลยส่วนเจ้าเย็นชานี่ไอ้ที่เจ้าเย็นกูกลัวนะ รูปเป็นโจราหรอกเขาไข้กู้ได้ขวาบอกทำอำนาจหรอกเขาไข้โยกะเย่เจ้าเย็นกูกู้ได้พาวกู้ได้หรอเขาไข้โยกะเย่เจ้าเย็นกูกู้ได้นะเจ้าเย็นกูกู้ได้ส่วนเขาไข้โยกะตู้ลูลูเจ้าเจ้าได้แม่เขาป่าเจ้าไข้ได้สุดาที่เขาไข้ดาวมันลีลาไปเนี่ยไม่ที่ไหน ไอ้เราเองเลยหรือinvestigationobservationอะไรก็เลยexaminationอะไรก็เลยเสียงมันสกัดเลยสันต์แต่จิตชูเดชสังจิตเดชอะไรรูปโยกะชาเลยพอถ้าเจ้าที่อาถรรพ์เนี่ยขามาโอ้ทั้งเลวันนี้จีเอ็นเนี่ยพาวน์ไปเนี่ยจีเอ็นเนี่ยเสด็จมาพิพากษาเลยสิกาไอ้ที่อายุหนูไปรู้ตัวพี่รอต้องพิจารณ์เนี่ยไปรู้สวยกันเนี่ย ไปรู้ใจเธอไม่ใจกูไปรู้เพื่อเธอไอ้ท่านกูสร้างจีสร้างจีซิมทำก็รับเองเลยโยกะเล็กน่ะไอ้ซิมทำที่กูจีจีไอ้ซิมทำที่กูจีเนี่ยนะมาที่เสียตัวเล็กกูตีละที่เสียกางาเสียกาเปรุนิยามาทวาบิดอดทุกข์พันดีดาบาลีเปรุนิยามโยมาจีทวาบิดอดเจ็บชินเนี่ยบาลีส่วนไอ้เนี่ยโยมาทวาดุย ตาจำปริญญาตีอ่ะแม่เด็กเขาตีอ่ะนับถือเส้นเนี่ยสาภัยเส้นเนี่ยแต่งเขาปนิแต่งดูกันอริยะเดชะปริญญาตานับเส้นเนี่ยเส้นเนี่ยกว่าราคาปริญญาเนี่ยปริญญาตานั่นแหละเป็นกว่าเลยพาลิสกาอ่ะปริญญาตานส่วนเองท่าพาลิเลล่าผู้เด็กพวกผมยังตีเด็กปริญญาตานส่วนเองตีบีบีหรือเด็กไปอ่ะตีบีบี ปริญญาเนี่ยนับเสด็จกันที่ยังไม่นับเสด็จเนี่ยกันที่บีบีไอ้ปริญญาส่วนแรกสกุลนี้กูเอาค่ะตาทาร์ละเนี่ยนี่ตาทาร์ละอันตรายเราทาร์ละปริญญาดังส่วนแรกเราไปเอาค่ะเนี่ยตาทาร์ละนะเนี่ยตาทาร์ละแต่ที่กาจาร์เนี่ยว่าคีวันนี้เราบอกคีย์เวิร์ดสิบบอกที่กาจาร์เนี่ยสกุลนี้ ถ้าเป็นดุขัติสานเป็นแต่บีโร่บีดวาบีถ้าดุขัติสานไปตีได้อะไรนับสามเป็นนับเดือนเซนับสัตย์เจ้ารอที่ดุขัติสานบาลวะแม่ตีอย่างไรอะไรพี่โอระนับเส้นเจ้ารอดุขัติสานตีบีบีมีสับเพียไอเจมันตีบีบีอะไรเลว verify โนบีบีแปลงบีโร่สันสิบีบีโลพี่โอพี่อะไร แค่ตมุริยาที่สามตัวแม่ตมุริยาที่สามเสด็จองค์เสด็จเลี้ยงงาเอร่าอะไรไปที่เราเล่าท่านนี่เนี่ยที่แก่ตองค์แห่งป่าเสด็จจ่าลี
สัจจะวัยนี้ไอ้นามะหีทานะอีทันทุกขะทมุติยังอริยะทิสสังถ้าทุกข์ให้อาจารย์เย็นไปรู้ติดทุกข์ให้อาจารย์เย็นไปรู้ติดถ้าญาณทุกข์อติญาณทุกข์ทิสสังญาณอาจารย์เย็นเนี่ยประเสริฐเพียรชนะอาจารย์เย็นเนี่ยประเสริฐทิสสังญาณ นาดูกะดังโคบนีดังดูกะอริยะทิสสังปหาดับปังที่นี่อ่ะมันดีกว่าสิ่งเหล่านั้นปหาดับปังนะปหาดับปังเพชามะเพยามะเพชามะพาเพชามารุนสุรตมุริยาเพชามะทุกข์พิสิโลตุกะปหาดับปังก็ ทิศเนี่ยกิสัเนี่ยแต่มากิสัเนี่ยแต่มาปาเลยธรรมุริยาทิศัยกิสัเนี่ยแต่ขอบันิดันทุกขธรรมุริยาอริยทิศัยปหีนะปหีนันสุดสกุลปหีนันเปรีบีบีเปรีบีบีถ้ากันธรรมุริยาเนี่ยปัจจัยปัญญาเนาะกระดานเด็กแค่นาวชีตัวเมื่อนิโรธทิศัยเสฉาวเสกขงเสกชี เอร่าเลยไปเอ็ดดิลูไปตรงต้องการสิ่งเดียวสัจจะวันนี้ยีทาเลยยีทาไปแล้วอีดันทุกข์นิโรธันธรรมุริยาทิสสังทุกข์ยิ่งด้วยบีนิโรธาทิสสังเอร่าเอาตีดะแต่ช่วงทุกข์มันยิ่งด้วยเนี่ยยิ่งจะลุทินนี่ร้านนี้แต่เจ้า ที่เดียวกันที่นิโรธทิสสัยที่สัญญาเปล่าที่ยีจีโร่ว่ากิเลสามกุลเดี๋ยวเป็นกุลเนี่ยเทนี่ได้หาได้เลยมีอาชีพเด็กบูดาเคกเดียบูดามาปองเกเรียตรูกุตรูว่าพยาลุโชญานี่แหละปกุลมีอาชีพถ้านิโรธทิสสัยบามันไม่ติดทิสสัญญาไม่ใช่ ทางขบันิดันดูขันนิโรธอริยทิสสังทิสิกาดับปันทิสิกาดับปันสุดสกุลอดีกาเป็นเอรามีมอบชีวะแม่เด็กมีอะไรบ่ทิสิกาดับปันสุดมีอะไรกูได้มีอะไรรู้ได้แบบเดียวกูได้มีอะไรนับเสียชิตทางขบันิดันดูขันนิโรธอริยทิสสังทิสิกาดับปันกูได้มีพี่บ่าวีเด็กทำไมเสียจะโหดใจมาเนี่ยสาวพยากรกูได้มีพี่บีเอราว เป็นสาวกิมาอุปยัมโจพยาละนาสักกูนัสเซนัสเตถ้าเลยเวไอที่อักการต้องการสิ่งเดียวสัจจะวันที่คุสัจจะวันที่คุอีดันเดียวกันนิโรธคามินีบดีบดาอริยทิสังเดียวกันยิ่งพูดเถอะนิลังกะที่นิลังมาตานิลังกุนิลังมันสิ เดี๋ยวช่วงพัฒนาเดี๋ยวชาเราพลุรงสุรโอมยงจิมุตคูแทนเนี่ยยงจิมุตคูชินโตบีพยายามที่เก่งยงจิโตบีซาซาอย่าพิสูจน์บีมาเก้าหน้าเราเห็นพยายามที่เก่งหาพยายามบีดอกอันนี้พี่กูทัวร์กูซายูตัวไหมเก้าหน้าเราแต่ส่วนตุสิพยายามตัวไหมอดีตข้าเราพาไปชิบลุรงสุรตุกูยงจิโพสุยงจิมุตคูแทนเนี่ยเฟสทำมาเบลีฟตุกูแทนเนี่ย ตัวก็ยงจีโพสุยงจีมุตุกูเทนเนฟเฟสทำมาเบลีฟตุกูเทนเนตระดาเดียตุกูเทนเนปีเดว่าพาตาดิยังไงสิเนี่ยสาวพยากรเดี๋ยวข้าเนียงโบด้วยเอ็ดดี้ฮันเนี่ยมาลงเล่าพูดไม่เคยชิบาร์เรมตระดาเดียรอมาได้ใหญ่แทบไม่เท่าตระดาเดียป่าเลยได้ไม่ได้ใหญ่แทบไม่เท่า นับนั่นสัตย์ตังโคบันิดันเดียวกันนิโรธคามินีบดีบดาอริยทิสังบาวิตาปันบาวิตาปันสุดสกุลลงอดีกะพวามยาเมเดพวามยาเมสุระยามยาพิสิอามยามยายาอามอริยดุยยามยายาอามดูว่าเมดูพิรบาวิตาปันนั่นสัตย์ตังโคบันิดันเดียวกันนิโรธคามินีบดีบดาอริยทิสังบาวิตา ภาวิดังความยาพีภาวิเดเนี่ยสัพเพียะไอ้ที่ใช่ไหมตามเช่นอาการต้องการสิเดสัจจะเลยเป็นคุยเจ็บพี่วิโดเลขุไอ้ที่เลขุตะคุตะคุมาอาการต้องการสิเด
เลขุสรเลตรงนี้เส้นเนี่ยไอ้ที่เส้นเนี่ยเส้นคู่ยาเองไอ้ที่วันอาการเส้นคู่เนี่ยเสียใจยากกว่าไอ้ที่อาการเส้นคู่เนี่ยเสียใจอัดทูลบพมลูนะไอ้ที่อาการต้องการเนี่ยเสียใจวันเลวันยาเองไอ้ที่หายยากกว่า ถ้าเจ้าเมื่อสาวพยากรยาวกิเวนสัมเมเบกเวอิเมตุสตุดุอริยติเสตุอิเมตุสตุดุดีติสัตเลบาร์เรมาเดี๋ยวมาจีติสัตเลบาร์เรมาตาอาการเลี้ยงชีเดียสตุดุนะเอวันที่บริวดันที่บริวดันที่โลต้องบาสุราคาต้องบาเลสเซต้องบาเลสุราคาดีฮะ อกโลงเสจาริตินัมปะเดอกโลงเสจาริตวาตตาการะต้องคุสวยเลต้องดีสนิทวาตตาการะอัจฉิยะสนัปปะไอ้ที่เราจะท้าบุญนั้นตุสิสิตายตีเดดุขะดุขะนั้นรู้ตีเดดุขะงาลุมันยิ่งบุดุขะดุขะก็ดูลุมันยิ่งบุทอดาวทอดาเนี่ยเป็นตีเดงาลุมันยิ่งดูลุมันยิ่งบุสวยเอง ถ้าพุทธะผิดเถอะถ้าเป็นแม่มันยังไม่เช่นจะถ้าบุรุษญาณะทัศน์นั้นน่าทุยเท่าทันอโหติถ้าเอาเก้าเก้าเนาะเคลียร์ลีดีชินชินทุยเท่าทันสุดาชินชินมันยังได้แค่เนี่ยสอบพยากรพุทธะมาผิดได้บ่าวหรือตุกุตุไอ้ที่ลูกเนี่ยเนี่ยนั่นบ้านนั่นเสดตรงอ่ะนั่นเสดเนี่ยก็ที่สาเลบะมันตีเย พยายามไม่ผิดนั่นแสดงว่าที่สาเลบาผิดผิดตีบีมาพยายามผิดเด้อรับเลยถ้าพยายามไปรู้จริงชงนะถ้าเจ้าที่สาเลบาตีผัวเปล่าที่เยจีเด้อพยายามผิดผัวผิดผิดยันได้ผิวผิดผิดนั่นแสดงว่าเนี่ยสมมานั่นเองสามเอยันเองสามพนักเมตตาพนักอุดาบดีอาคบามีวิมุติ ขยะมันที่มันสาดินนั่นที่ด่านนี่บุญนักพวอทีที่ดูยานเนี่ยมีเชื่อพอลาบิดโอ้เด้ออาคบามีวิมุติที่อติยานเสจจะเสนาปานเนี่ยเสจจะอาการเสนาการชีเดที่เสจจะไอเสจจะกูยานเองสักพนักมีดัตนาลูกคนยานฮันดัตนาลูกคนที่หาพี่บีกระเดียร์อาคบามีวิมุติตุยลุ่มยามุมาเปียดโอ้ ดิสไรน์ลุ่มยาโรตรงทางโยมบอกกูว่าเราเที่ยวว่าทางสุดที่ทางไหนจะมาเสลี่ยในคิริตาเกินไรไอ้เจ้ามาไอ้เงาฟงลาเลยส่วนที่ขาดไอ้ธรรมดีไปเจ้าลุ่มเจ้าตอนไปเจ้าลุ่มเจ้าตอนไม่ติวเช่นเจ้าตอนเราเข้าใจมั้ยนะอากบ้าเนี่ยสอบยาไอ้เจ้ามาอากบ้าไม่เจ้าถูกดูไอ้ยามันที่มันสาดีน่าจะขา สาธิตนักศึกษาพิพุมิชิโดนัติดานิพุนนัมปวะนักศึกษาริพิตโลโพเลมิชิโดบูเดเอราวเวทัดเดมเซจัยเอจินชาวน์ทามจันเนหาเรียบารองโซปีเดตต้องเพียงมุนับันเซลีกาปีเดกาวันดาเรปวันดาเรเนี่ยสอบพยาธิอาหารปีเดกาวันดาเราไม่ครบอเมียสุอาโรที่ฮาเลปาเรนะ ปาฏิเดอบินันดงดิวันตาเรมูลาบริยาตัวสุดมิสมันนี่แก่ที่มาบาร์เลยยังฮันดิวันมาตาอุสุเรฮาลิปาร์อาศัยมาลีอะไรอะไรไอ้ท่านไปยืนฮาร์เลยวันมาตาอุยังฮันดิยังสอบพยาโมชินยาเรฮาน้ำเลยลูกตัวปีดีมันชิบุบตาปีดีพี่เดอันที่ลูกฮอลเลยฮอลเอชิงกุนยันที่ยังฮอลากะอิมาดเมนซาปนาเวียกรณาดเมนเปียมาเนอายาดมาดกุนทิญญาตา วิรสังวิดามันธรรมสัยของอุดาปาฏิยังเคยสิทธมุทยธรรมตัปปันดานิโรธาธรรมดียังกุณิยัติยายารามนอกสงเวจารียังเคยสิทธมุทยธรรมตัปปันดานิโรธาธรรมพิจตมยาโชคเทอะที่ลูกมีอะไรดับที่ดูข้าวจีนเนี่ยพิจตมยาโชคเทสุรุมีนะปาจโรรารู้ จีดาก็ดูข้าวจีเดนะดูข้าวก็โอ้ที่ใส่มามาจีเดมีนาผ่ามีนารง
Anissa Nina. Anissa Nina. Not him. The Tua Anissa would be like the Pangini, Anissa Nima, Tua Dia, Anissa Library, Anissa Gia, at Locket. The Locket. Another like another Tamalu, Mesa Piaga. Doka would shit and be the poor. Doka would chee, Biro Mata, Anissa Nian Dareha. The message I told him, Alepe, Doka would chee, Biro, another, sorry, the Anissa Nian Dareha. Anissa Nian is so ye, that Thora Pampi, so beautiful. Nanley Chan. Now, Banjaro. Do you get a gayet or no? Nasachan, a bit of gayet yet. The rainy piano water. A cooking in a piome, so you know, or Facebook to Twitter, I have my shallow jarabo. Shallow bit of the carriage, nappy a cono, chatting yaw. The same be the same. The Luan is shallow, do you bathe as yaw, who do a type of share, do you bathe as yaw, and don't say the bone a cono yaw, the hard or kiss a gun at your jarabo. Now, so, a debut. ချေညာနံပါတ်36ခတရားရပြီးသားအရှင်ခုနှစ်ညာခရဟန်းပြုခွင့်တောင်းတဲ့တောင်းတဲ့ခါကျတော့နံပါတ်20ဆက်နံပါတ်16မှာအဟိဘေကုတိဘဂဝါအဝောစညဇောပြအဟိဘေကုလာခဲ့ဆိုပြီးတော့မိတ်တော်မူလိုက်တာချက်ချင်းရဟန်းဖြစ်သွားတယ်မြတ်စွာဘုရားဘာဆက်ပြီးတော့မိတ်တော့တဝဲခါတော်ဓမ္မော တရားတွေပြည့်ပြည့်စုံစုံဟောထားပြီစရပြမစရိယံတမ္မာဒုက္ခတအန္တကရိယာယဒုက္ခငြိမ်းဖို့အတွက်ကျင့်ပါညဇောဗျာဒါဟိုဓမ္မစကြာတရားဟောပြီးတဲ့နောက်ပိုင်းမှာကမန့်ပေးတာသူသူပြန်ပြီးတော့ဆမ်မရိုက်လုပ်တဲ့ဟာဒါဓမ္မစကြာတော့အရေးကြီးပုံပြောတာဟေးဒါတော့ပဲဟောရသေးတယ် အော်မြတ်စွာဘုရားကပြည့်စုံလာပြီလို့မိန့်တော်မူတာကဲဓမ္မစကြာကိုဒီ structure အနေနဲ့ကြည့်မယ်ဆိုရင်ဟိုစကလုံးတစ်လုံးထဲနဲ့ပြောမယ်ဆိုရင်ဓမ္မစကြာဒုက္ခသစ္စာ၄ပါးကိုသင်ပြတယ်ဒါပေမဲ့သစ္စာ၄ပါးကိုဘယ်ပုံစံမျိုးနဲ့ဟိုဖွဲ့စည်းပြီးတော့မြတ်စွာဘုရားသူ့ရဲ့ lecture ကို ခေရှားပြီးတော့အလဲလန်းစင်မြင်တယ်အလဲလန်းစင်ဆိုတာကမက်ကင်ရှစ်ပါပါဒီမက်ကင်ရှစ်ပါတိုင်းလိုက်တယ်ဆိုရင်သစ္စာ၄ပါးနားလဲပါလိမ့်မယ်သစ္စာ၄ပါးနားလဲပုံနားလဲနီးကသစ္စာညာကိစ္စညာကထညာအဲ့ဒီလိုပုံစံမျိုးနဲ့နားလဲရင်သစ္စာ၄ပါးကိုနားလဲတာဆက်နှစ်ချက်နဲ့နားလဲတယ်ညာဆက်နှစ်ချက်ဖြစ်တယ်ပေါ့ညာဆက်နှစ်ချက်ဖြစ်တယ်အဲ့ဒီလိုဖြစ်တဲ့ဆိုရင်တရားရပြီးပါပြီတဲ
Sangam de la nam, nah?